ଏକାଡେମିକ ସାଙ୍ଗେ ସାଙ୍ଗେ ଆମେ ପିଲାକେ ସଂସ୍କାର ଶିଖାବାରଟା ହଉଛେ ସବୁଥିରୁ ବଡ ଜିନିଷ। ଗୁରୁକୁଲ। ସ୍କୁଲଟା ହଉଛେ ମଣିଷ ତିଆରି କାରଖାନା ଆଜ୍ଞା। ବିଲକୁଲ। ଏଥିରେ କାଣା ହିଡେନ ଟ୍ୟାଲେଣ୍ଟ ଅଛେ, କିଏ କେନ୍ ଲାଇନ କେ ଯାଇ ପାରବା, ତାଙ୍କର ଲାଇଫ କେନ୍ତା କରି ଆମେ ତିଆରି କର୍ମା, ସେ ଦିଗରେ ବିକାଶ ଭ୍ୟାଲି ବିଦ୍ୟାଳୟ ୱାର୍କ କରୁଛେ। ଇଟା ଆକ୍ଚୁଆଲି ଲୋକ୍ ଇଟାକେ ଗୁଟେ ବିଜନେସ ହିସାବରେ ଧରସନ୍, ମୁଇଁ ସେ ହିସାବରେ ନାଇଁ ଧରେ। ଇଟା ଆକ୍ଚୁଆଲି କାଣା ପବ୍ଲିସିଟି ଷ୍ଟଣ୍ଟ ନୁହେଁ, ଇଟା ଗୁଟେ ନିଜକେ ଏକ୍ସପୋଜ କରବାର ଚାନ୍ସ ହେ। ପବ୍ଲିକ ନମସ୍କାର ଦର୍ଶକ ବନ୍ଧୁ, ଆପଣମାନେ ଦେଖୁଛନ୍ SB ବଲାଙ୍ଗିରିଆ, ଆଉ SB ବଲାଙ୍ଗିରିଆ ବର୍ତ୍ତମାନ ଲୋକ ଉତ୍ସବରେ ଯେନ୍ ଜାଗାରେ ଆମେ ଅଛୁ, ବିକାଶ ଭ୍ୟାଲି ବିଦ୍ୟାଳୟର ଗୁଟେ ଷ୍ଟଲ ଲାଗିଛେ। ଆର୍ ସେନେ କାଣା ଅଛେ, ଆମେ ଆପଣ ଦିନାଦୁ ଆଗରୁ ବିକାଶ ଭ୍ୟାଲିର ତାଙ୍କର ଉତ୍ସବ ଦେଖିଥିଲେ, ତାଙ୍କର ଆନୁଆଲ ଫଙ୍କସନ ଦେଖିଥିଲେ। ଆଜି ଲୋକ ଉତ୍ସବରେ ତାଙ୍କର ଷ୍ଟଲ ଲାଗିଛେ, କେତେ ସୁନ୍ଦର ହେଇଛେ ଦେଖୁନ୍। ତାଙ୍କର ଷ୍ଟାଫ ମାନେ ଅଛନ୍, ଆମର ପ୍ରିନ୍ସିପାଲ ଆଜ୍ଞା ବି ଅଛନ୍। ଆଜ୍ଞା ନମସ୍କାର। ନମସ୍କାର। ଜାଣି ପାରିଲେ? ହଁ ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଆମର ଆନୁଆଲ ଫଙ୍କସନ କେ ଆପଣ ଆସିଥିଲେ, ହେଲା, ବହୁତ ଖୁସି ଲାଗଲା। ଆଜି ମୁଇଁ ଦେଖିଲି ଷ୍ଟଲ ବି ଲାଗିଛେ ଆପଣଙ୍କର ବିକାଶ ଭ୍ୟାଲି ବିଦ୍ୟାଳୟର। ହଁ। ବୋଇଲେ ମୁଇଁ ବୁଲୁଥିଲି ବହୁତ ଜାଗା, ବିକାଶ ଭ୍ୟାଲି ମହୋତ୍ସବ, ମାନେ ମହୋତ୍ସବ ତ ଦେଖିଥିଲି ଆପଣଙ୍କର, ଏତେ ସୁନ୍ଦର ଲାଗିଥିଲା। ହଁ। ତ ସୁର ପଡ଼ଲା ଯେ ଆପଣଙ୍କର ଭିଡିଓ ତ ବନେଇଥିଲି। ହଁ। ଆପଣ ଇନଭାଇଟ କରିଥିଲେ, ଡାକିଥିଲେ, ହଁ। ଆର୍ ମୋର ମନ ନାଇଁ ରହି ପାରିଲା, ଆପଣଙ୍କର ଷ୍ଟଲ ବୁଲି ଆଇଲି। ଦେଖୁନ୍, ଏଟା ବଲାଙ୍ଗୀରର ଲୋକ ମହୋତ୍ସବ ବେଲେ ଏଟା ସମସ୍ତଙ୍କୁ ୱେଟ କରିଥିସନ୍ ଏଟାକେ ଦେଖବାର୍ ଲାଗି। ବିଲକୁଲ, ବିଲକୁଲ। ବୋଇଲେ ଆମେ ଯେନ୍ ବିକାଶ ଭ୍ୟାଲି ବିଦ୍ୟାଳୟ କରିଛୁଁ, ଆଜ୍ଞା। ଏଟା ବି ନୂଆ ସ୍କୁଲ। ଆଜ୍ଞା। ଓନ୍ଲି 2 ବରଷ, 3 ବରଷ ଏଟା ହଉଛି। ଆଜ୍ଞା। ବୋଇଲେ ଲୋକଲୋଚନ କେ ଆନବାର୍ ଲାଗି, ଲୋକକୁ ଜଣାବାର୍ ଲାଗି, ଆଜ୍ଞା। ଏଟା ହଉଛେ ଗୋଟେ ଭଲ୍ ଆମର ଲାଗି ଗୋଟେ ସୁଯୋଗଟେ। ଆଜ୍ଞା। ସେଥିର୍ଲାଗି ଏଟା ଆମେ ଗୋଟେ ଷ୍ଟଲଟେ ନେଲୁ। ବହୁତ ସୁନ୍ଦର ଜାଗାରେ ନେଇଛନ୍, ମାନେ ଏଣ୍ଟ୍ରି ପଏଣ୍ଟରେ ଆପଣ ନେଇଛନ୍ ଜାଗାଟେ। ଆଜ୍ଞା, ଏଟା ଆମର, ଆଜ୍ଞା। ସାର୍ ମାନେ, ମ୍ୟାଡମ ମାନେ। ନମସ୍କାର, ନମସ୍କାର। ନମସ୍କାର ସାର୍। ମ୍ୟାଡମ ନମସ୍କାର, ମ୍ୟାଡମ ନମସ୍କାର। ଆଜ୍ଞା ନମସ୍କାର। ଇ ଯେନ୍ ଆପଣଙ୍କ ନାଁଟା ପହେଲା? ମୋର ଦେବାଶିଷ ମିଶ୍ର। ମାନେ କାଣା ଆପଣଙ୍କର ମାନେ କ୍ଲାସ କରୁଛନ୍, କେନ୍ ସବଜେକ୍ଟରେ? ମୁଇଁ ଇଂଲିଶ ଟିଚର ହେ। ଇଂଲିଶ। କ୍ଲାସ 8, 9, 10 ର ବିକାଶ ଭ୍ୟାଲି ବିଦ୍ୟାଳୟ ଇଂଲିଶ ଟିଚର। ଆଜ୍ଞା। ସାର୍। ବହୁତ ସୁନ୍ଦର, ମାନେ ଆପଣଙ୍କର ମୁଇଁ ଦେଖିଲି, ଆପଣ ଆନୁଆଲ ଫଙ୍କସନ ଯାଇଥିଲି, ସାର୍। ଯେ ପିଲାମାନେ ୱେଲ୍ ଟ୍ୟାଲେଣ୍ଟେଡ, ମାନେ ଏତେ ବଢିଆ, ବହୁତ ବଢିଆ ଟ୍ରେନ୍ ବି କରିଛନ୍, ୱେଲ୍ ଟ୍ରେନ୍ ବି କରିଛନ୍। ସାର୍, ସାର୍। ସୁନ୍ଦର ଇଂଲିଶ ବି କହୁଥିଲେ, ମୁଇଁ ଦେଖିଲି। ସାର୍। ଆର୍ ୟୋଗା ତ ଯେନ୍ ଷ୍ଟାଇଲରେ କରୁଥିଲେ, ସାର୍। ଆମେ ମାନେ ନାଇଁ କରିପାରୁ। ନାଇଁ, ଆମେ ତ ବହୁତ ଲକି ହେ ଯେ ଆମେ, ଆଜ୍ଞା। ଭଲ ଭଲ ଲିଡର ମାନଙ୍କୁ ପାଇଛୁଁ, ଆଜ୍ଞା। ଯେନ୍ ମାନେ କି ଆମକୁ ସବୁବେଲେ ଗାଇଡ କରିକିରି ଆସୁଛନ୍, ଆଜ୍ଞା। କେନ୍ଟା କରବାର କଥା, କେନ୍ ଛୋଟ ଛୋଟ ଷ୍ଟେପ ରେ ଆମକୁ ସପୋର୍ଟ କରୁଛନ୍। ତ ସେଥିର୍ଲାଗି ଆମେ ବି ଇ ୱେରେ ସକ୍ସେସ ହେଇପାରୁଛୁଁ, ଛୁଆ ମାନଙ୍କର ନେ ସେ ସ୍କିଲ୍ ଟା ଡେଭଲପ କରିପାରୁଛୁଁ। ବିଲକୁଲ। ସାର୍। ମାନେ ବଦ୍ରି ଆଜ୍ଞାଙ୍କର ନିକା ବଢିଆ ପଦକ୍ଷେପଟେ। ବଦ୍ରି ନାରାୟଣ ମିଶ୍ର ଯିଏ ଆମର ଇନର ଡାଇରେକ୍ଟର ଯିଏ ଅଛନ୍, ନିର୍ଦ୍ଦେଶକ। ଡାଇରେକ୍ଟର। ହଁ। ହଁ, ମୋର ନାଁ ମନେ ପଡି, ଯେହେତୁ ଯାଇଥିଲି ତ ଆଜ୍ଞାଙ୍କର, ମାନେ ବଢିଆ ପଦକ୍ଷେପରେ ଲୋକ ଉତ୍ସବରେ ଗୋଟେ ଷ୍ଟଲ ନେବା। ଆଜ୍ଞା। ମାନେ ବହୁତ ଲୋକଙ୍କର ସାମ୍ନାକେ ଆସବା। ଆଜ୍ଞା। ନାଇଁ? ଆମର ତ ସେଟା ବି ପ୍ରୟାସ ଚାଲିଛେ। ବିଲକୁଲ। କେନ୍ତା କରି ଆମେ ଖାଲି ଇ ୱେରେ ନାଇଁ, ସେ ଭଲ କରି ଗୋଟେ ଏଜୁକେସନାଲ ପ୍ରୋସେସ କରିକିରି, ଭଲ ସ୍କିଲ୍ ଡେଭଲପ କରିକିରି ଗୋଟେ ଏରିଆରେ ଗୋଟେ ହାଇଲାଇଟ ହେଇପାରମୁ ଆଉ ବେଟର ହେଇକିରି। ଧନ୍ୟବାଦ ଦେବାଶିଷ ବାବୁ। ସାର୍। ମ୍ୟାଡମ, ଆପଣଙ୍କର ନାଁଟା? ନମସ୍କାର। ସ୍ୱାଗତିକା ମିଶ୍ର। ମ୍ୟାଡମ, କେନ୍ତା ଲାଗ୍ସି ଆପଣ ବିକାଶ ଭ୍ୟାଲିରେ? ମୁଇଁ ତ ବହୁତ ପ୍ରାଉଡ ଫିଲ୍ କରସି ଯେ ମୁଇଁ ମାନେ ବିକାଶ ଭ୍ୟାଲିର ଗୋଟେ ମାନେ ଫ୍ୟାମିଲି ମେମ୍ବର ହେଇପାରିଛି। ଗୋଟେ ଫ୍ୟାମିଲି ମେମ୍ବର। ହଁ। ବଟ୍ ଆମେ ବି ଇହାଦେ ଫ୍ୟାମିଲି ମେମ୍ବର ହେଲୁନ। ହଁ। SB ବଲାଙ୍ଗିରିଆ ବି ବିକାଶ ଭ୍ୟାଲିର ଗୋଟେ ମେମ୍ବର ହେ, ଯେନ୍ତା କି ମ୍ୟାଡମ କହିଲେ ଫ୍ୟାମିଲି ମେମ୍ବର ହିସାବେ କେତେ ବଢିଆ ଲାଗ୍ସି? ମତେ ବହୁତ ଖୁସି ଲାଗ୍ସି। ଆପଣ କେନ୍ ମାନେ ନର୍ସରୀ ପିଲାଙ୍କୁ ପଢାସନ୍? 1 ରୁ 4 ଓଡ଼ିଆ ପଢାସି। ଓଡ଼ିଆ, ମୋର ଫେଭରାଇଟ ସବଜେକ୍ଟ ଓଡ଼ିଆ। ହଁ, thank you, sir. ସୁନ୍ଦର ତୃପ୍ତିର ଅବସାଦ ନାହିଁ, ଯେତେ ଦେଖୁଥିଲେ ନୂଆ ଦିଶୁଥାଇ। ବିକାଶ ଭ୍ୟାଲି ବି ସେନ୍ତା ନୂଆ ଦିଶୁଥିବା। ହଁ, ସବୁଦିନ ନୂଆ। ସେଟା ବି ଗୋଟେ ସୁନ୍ଦର ଜିନିଷ, ନାଇଁ କି? ବହୁତ, ବହୁତ ସୁନ୍ଦର। ଗଙ୍ଗାଧର ମେହେର ଲେଖିଥିଲେ, ହଁ। ଚିଲିକାରେ। ଆପଣ ବି ଓଡ଼ିଆ ପଢଉଛନ୍, ଆଜ୍ଞା। ଜାଣିଥିବେ, ନାଇଁ କି? ଆଜ୍ଞା। ସୁନ୍ଦର। ବହୁତ ବହୁତ ଧନ୍ୟବାଦ ମ୍ୟାଡମ। ମ୍ୟାଡମ, ନାଁଟା? ମେଧା ରଥ। କାଣା ସବଜେକ୍ଟ ପଢାସନ୍? ମୁଇଁ ଏକ୍ସଟ୍ରା କରିକୁଲାର ଆକ୍ଟିଭିଟିଜ ନଉଛେ, ଆର୍ଟ, ମ୍ୟୁଜିକ, ଡାନ୍ସ। ମାନେ ଆର୍ଟ, ମ୍ୟୁଜିକ, ଡାନ୍ସ, ଆପଣ ଷ୍ଟୁଡେଣ୍ଟ ମାନେ ବହୁତ ବଢିଆ ଡାନ୍ସ କରୁଥିଲେ। ନିଜେ ଦେଖିଛେ ଆର୍ ଆପଣ ସାମ୍ନାରେ ବି ଡାନ୍ସ କରୁଥିଲେ। Thank you, support. ଛୁଆ ମାନକେ ଏନ୍ତା ହିସାବେ ଡାନ୍ସ କରୁଥିଲେ। ଏଡେ ଏଡେ କୁନି କୁନି ଛୁଆ ମାନେ ବହୁତ ସୁନ୍ଦର ଡାନ୍ସ କରୁଥିଲେ, ଯେନ୍ତା କି ମାନେ ବହୁତ ବଢିଆ ଲାଗଲା। ଆର୍ ମୁଇଁ ଯେତେବେଳେ ଆସଲି ଆପଣ ଆନୁଆଲ ଫଙ୍କସନ କେ, ଆଜ୍ଞା। କେବେ ବି ନାଇଁ ଭାବି ଯେ ଛୁଆ ମାନେ ଏତେ ସୁନ୍ଦର ଡାନ୍ସ କରିଥିବେ ବୋଲି। ସେଥିଲାଗି ବୋଧେ ଅଲ୍ କ୍ରେଡିଟ୍ସ ଟୁ ମ୍ୟାଡମ କୁ। ନାଇଁ ସାର୍, ଆକ୍ଚୁଆଲି ଛୁଆମାନେ ଏନ୍ତା, ଆମର ଛୁଆମାନେ, ଆମେ ଆକ୍ଚୁଆଲି ଗୋଟେ କଲଚର ଗଢ଼ବାର୍ ଲାଗି ଚାହୁଁଛୁ। ମେଧା ରଥ। ଆଚ୍ଛା, ରଥ ମ୍ୟାଡମ, ବହୁତ ବଢିଆ। ଆମର ଛୁଆ ମାନେ ବହୁତ ମେଧାବୀ ଆନ୍। Thank you. ଆଉ ଆମେ ଗଢ଼ବାର୍ ଲାଗି ବି ଚାହୁଁଛୁ ତାଙ୍କୁ ସେନ୍ତା। ଆଜ୍ଞା। ଯେହେତୁ ଆଜିକାଲିରେ ଯେନ୍ତା ଚାଲିଛେ ଟ୍ରେଣ୍ଡ ମାନେ, ତାହାକେ ନେଇକରି ଆମେ ଛୁଆ ମାନଙ୍କୁ କେନ୍ତା ଆମର କଲଚର ସାଙ୍ଗେ ମିଶେଇ କରି ରଖି ପାରମୁ, ସେଟା ହିଁ ଚେଷ୍ଟା କରୁଛୁଁ। ବହୁତ ବଢିଆ, ଧନ୍ୟବାଦ। ଦେଖୁନ୍, ଇଆଡ଼େ ଆଜ୍ଞା ମାନେ ସମସ୍ତେ ଇଆଡ଼େ ଅଛନ୍, ମାନେ କେତେ ସୁନ୍ଦର ଷ୍ଟଲଟା, ପୁରା ଖଚାଖଚ ଭିଡ ବି ହେଇଗଲାନ ଆଜ୍ଞା, ବହୁତ ଭିଡ ହେଇଗଲାନ ଆମର ଷ୍ଟଲଟା। ଆଜ୍ଞା, ଆଜ୍ଞା। ଦେଖୁନ୍, ପୁରା ବଢିଆ, ମାନେ କେତେ ଲୋକ, ଆମର ବାବୁ ମାନେ ବି ଆଇଛନ୍। ଇଆଡ଼କେ ଟିକେ ଆସ। ବିକାଶ ଭ୍ୟାଲିର ପ୍ରିନ୍ସିପାଲ ଆଜ୍ଞା ଇନ ଅଛନ୍। ହଁ। ଆର୍ ବିକାଶ ଭ୍ୟାଲି ସ୍କୁଲର ମାନେ ପୋଟେନସିଆଲ ଦେଖବାର୍ କେ ଗଲେ କେତେ ବଢିଆ। ଭଲ୍ ଅଛେ, ବଲାଙ୍ଗୀରରେ ଏନ୍ତା ଇନଷ୍ଟିଟ୍ୟୁସନଟେ ହେବାରଟା ଆମର ଲାଗି ବହୁତ ଖୁସିର କଥା ହେ। ଆଉ ମୁଇଁ ତ ଛୁଆ ମାନକେ ବଲମି, ଯେନ୍ ମାନେ କ୍ୟାରିୟର ଏକାଡେମୀ କି ଆର୍ କେନ୍ଥିରେ ଫୋକସ, ମୁଇଁ ଗୁଟେ ଟିଭିରେ ଭିଡିଓଟେ ବି ଦେଖୁଥିଲି, ସେ ଛୁଆ ମାନକେ ଯେନ୍ ହିସାବରେ ନାଟକ ହେଲା କି ଆର୍ ଯେନ୍ ଜିନିଷ ମାନେ ଶିଖା ହଉଛି, ସେଟା ବହୁତ ଭଲ୍ ହେ। ବଢିଆ। ଆର୍ ଲୋକୋତ୍ସବକେ ଷ୍ଟଲଟେ ଆନବାର କେତେ ବଢିଆ। ଆଉ ଏଟା ଆକ୍ଚୁଆଲି ଲୋକ୍ ଏଟାକେ ଗୁଟେ ବିଜନେସ ହିସାବରେ ଧରସନ୍, ମୁଇଁ ସେ ହିସାବରେ ନାଇଁ ଧରେ। ଏଟା ଆକ୍ଚୁଆଲି କାଣା ପବ୍ଲିସିଟି ଷ୍ଟଣ୍ଟ ନୁହେଁ, ଏଟା ଗୁଟେ ନିଜକେ ଏକ୍ସପୋଜ କରବାର ଚାନ୍ସ ହେ। Public information. ହଁ। ମାନେ ଆଜ୍ଞା ଗୁଟେ ଇନଫରମେସନ ଦେଇଛନ୍। ଇନଫରମେସନ ଦଉଛନ୍ ଯେ ହଁ, ଯେ ଆମର ଇନଷ୍ଟିଟ୍ୟୁସନ ସେ ଆସ, ଭିଜିଟ କର। ହଁ। That is the motto. ଧନ୍ୟବାଦ ସିଂଘଲ ବାବୁ। ରୋନିତ ସିଂହ। ରୋନକ ସିଂହ। ରୋନକ ସିଂହ। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ। ଦେଖିଲେ ଆଜ୍ଞା, ଆପଣଙ୍କର ମାନେ କେତେ କ୍ରେଜ ଅଛେ ଆପଣଙ୍କର ସ୍କୁଲର। ଆଜ୍ଞା। ଲୋକ ବି କହୁଛନ୍ ଲୋକ ମହୋତ୍ସବରେ। ବୁଝିଲେ କି? ବଦ୍ରି ଆଜ୍ଞା ବହୁତ ବଢିଆ ପଦକ୍ଷେପ ନେଲେ ଇନ ଷ୍ଟଲଟେ ନେବାର ଲାଗି। ଏକାଡେମିକ ସାଙ୍ଗେ ସାଙ୍ଗେ, ଆଜ୍ଞା, ଆମେ ପିଲାକେ ସଂସ୍କାର ଶିଖାବାରଟା ହଉଛି ସବୁଥିରୁ ବଡ ଜିନିଷ। ଗୁରୁକୁଲରେ ଯେନ୍ ସଂସ୍କାର ଯେନ୍ ସଂସ୍କାରଟା ଦିଆହେଇସି, every child deserves the best. ସବୁ ଛୁଆ ସମସ୍ତେ ବେଷ୍ଟ ହେ। ତାଙ୍କର ଭିତରେ କାଣା ହିଡେନ ଟ୍ୟାଲେଣ୍ଟ ଅଛେ, କିଏ କେନ୍ ଲାଇନ କେ ଯାଇ ପାରବା, ତାଙ୍କର ଲାଇଫ କେନ୍ତା କରି ଆମେ ତିଆରି କର୍ମା, ସେ ଦିଗରେ ବିକାଶ ଭ୍ୟାଲି ବିଦ୍ୟାଳୟ କଥା କହିଲେ ଆପଣ। ଇହାଦେ ଗୁଟେ କଥା ମୁଇଁ କହୁଛେଁ, ଇଟା ଆପଣଙ୍କର ଗେଷ୍ଟ ହେଇକିରି ଆସିଥିଲେ ମନୋରଞ୍ଜନ ଯୋଶୀ, ମନୋରଞ୍ଜନ। ଓଟିଭିର ମାନେ ବ୍ୟୁରୋ ହେଡ, ବ୍ୟୁରୋ ହେଡ ଆସିଥିଲେ। ପଶ୍ଚିମ ଓଡ଼ିଶାର। ହଁ। ସେ ବହୁତ ସୁନ୍ଦର କଥା ମାନେ କହିଥିଲେ, ଛୁଆ ମାନକେ କେତେ ସଂସ୍କାର ଦିଆ, ଛୁଆ ମାନେ କାଣା କହିବେ। ବୋଧେ ଆପଣ ଯଦି ହେଇ ଭିଡିଓ ଦେଖିଛନ୍ ଆପଣଙ୍କର ବିକାଶ ଭ୍ୟାଲିର, ବୋଇଲେ ସେଇଟା ଆପଣ ଜାଣିଥିବେ। ତାର ଠାନୁ ଆହୁରି ଅଧିକା ଆମେ ଫଲୋ କରି କରୁଛୁଁ। ସାର୍ ଯାହା ଯାହା କହିଲେ ସେଟା ଫଲୋ ତ ହଉଛେ, ହଉଛେ। ଆଜ୍ଞା। ହେଲା, ସ୍କୁଲ କେ ଯଦି ଆପଣ ପ୍ରେୟର ରୁ ଯେତେବେଳେ ଷ୍ଟାର୍ଟ ହଉଛେ, ଲାଷ୍ଟ ଏଣ୍ଡ ପର୍ଯ୍ୟନ୍ତ ସ୍କୁଲ ଛୁଟି ହେବା ତକ୍ ଦିନ ସାରା ଯାହା ଯାହା ଆମେ ୱାର୍କଆଉଟ କରୁଛୁଁ, ସେଟା ଯଦି ଆପଣ ଦେଖିବେ, ତାହେଲେ ଆପଣ ସରପ୍ରାଇଜ ହେଇଯିବେ ଯେ ବଲାଙ୍ଗୀରରେ ବି ବିକାଶ ଭ୍ୟାଲି ବିଦ୍ୟାଳୟ ଭଳିଆ ଏନ୍ତା ଗୋଟେ ଗୁରୁକୁଲ ସିଷ୍ଟମରେ ସ୍କୁଲଟେ ଚାଲିଛେ ବୋଲିକରି। ସେଟା ପୁରା ଯୋଶୀ ଆଜ୍ଞାଙ୍କର ଯେନ୍ ଭିଡିଓଟା ଆମର ଫେସବୁକ ପେଜରେ 1 ଲାଖ ଉପରକେ ଭ୍ୟୁ ଯାଏ। ହଁ, ତାର ମାନେ କାହାକେ ତାର ମାନେ ପଇସା କମାବେ କେନ୍ତା କରି, ଚାକିରି କେନ୍ତା କରି ପାଇବେ, ସେଟାକେ ଦେଖବାର ନାଇନ। ବିଲକୁଲ। ଏଟା ସ୍କୁଲଟା ହଉଛେ ମଣିଷ ତିଆରି କାରଖାନା ଆଜ୍ଞା। ବିଲକୁଲ, ସେଇ କଥା ବି ସେ କହିଥିଲେ। ହଁ, ଭଲ୍ ମଣିଷ କେନ୍ତା କରି ତିଆରି କରିପାରମା, ତାର ଉପରେ ଗୋଟେ ପ୍ରୟାସ ଚାଲିଛେ, ଆଉ କିଛି ନାହିଁ। This is not a business institution. କାରଖାନା ହେନ୍ତା ଏକା ଚାଲିଥାଉ। ବହୁତ ବହୁତ ଧନ୍ୟବାଦ। ଆଉ ମୁଇଁ ଯେନ୍ତା କହିଥିଲି ଆପଣଙ୍କୁ ଆଗରୁ ବି ଯେ ଆପଣ ସ୍କୁଲକେ ସିଓର ଭିଜିଟ କରମି। ହଁ। ଟିକେ ମତେ ଖାଲି ବ୍ରେକ୍ ଦଉନ୍। ହଁ। ଇ ଲୋକୋତ୍ସବ ଆଫ୍ଟର ମୁଇଁ ଆପଣଙ୍କର ଭିଜିଟ କରମି। You are always welcome. Our school door is always open for you. Thank you, sir. ଆସବେ। ନମସ୍କାର।